าว ทำไป คลิปเนี้ยฝากถึงคนลาวบางคน โดยเฉพาะเลยนะ คือคนลาวกลุ่มหนึ่งนะ ที่ชอบเลียไทยนะ หรือเราเรียกอีกชื่อหนึ่งก็คือคนเลีย ก็คือการที่พวกมึงอะไปถ่ายวิดีโอแบบ ไปถ่ายถนนบ้าง รถไฟบ้าง อะไรอย่างเงี้ย คือพอถ่ายเสร็จแล้วคือ จะมาคิงประเทศกูนะ ໂອ້ຍ ນ້ອງນອນໄມ່ຫຼັບ ຫົວໃຈມັນກະສັບກະສ່າຍ ທຳໄປເລີຍຄ່ະ ທຳໄປເລີຍເຍອະໆຄ່ະ ຄົນລາວ ທຳໄປເລີຍຄ່ະ ໄມ່ມີໃຄເຂົາວ່າຫຼອກ ຖ້າຄົນໄໜເຂົາວ່ານະ ສະແດງວ່າເຂົາເປັນຄົນຂີ້ອິດສາ ຕາຮ້ອນນອນໄມ່ຫຼັບຄ່ະ ທຳອະໄລກໍໄດ້ຄ່ະ ໄມ່ໄດ້ໄປທຳບົນຫົວໂຄດພໍ່ໂຄດແມ່ໃຄຄ່ະ ຄວາມຈະເລີນທີ່ຖ່າຍໄປມັນໄມ່ໃຊ່ຂອງເຮົາກໍຈິງຄ່ະ ແຕ່ເຮົາຢູ່ຄ່ະ ນະ ເຮົາຢູ່ ເຮົາມີສິດທີ່ຈະຖ່າຍຄ່ະ ຄົນລາວ ພະມ້າ ຫວຽດນາມເນາະພີ່ນ້ອງ. ໂອ້ ເບິ່ງເອົາລົດໄຟພີ່ນ້ອງເອີຍ ໂອ້ ມີສອງຊັ້ນພຸ້ນນະພີ່ນ້ອງ. ຄວາມຈະເລີນຂອງປະເທດໄທ. ຂະເໝນມີບໍ່? ຂະເໝນມີບໍ່ແບບນີ້ພີ່ນ້ອງ? ມື້ນີ້ບ່າວສະໝາຍໄດ້ມາທ້າທາຍເລີຍເນາະວ່າ ຂະເໝນບໍ່ມີແບບນີ້ແນ່ນອນເນາະພີ່ນ້ອງ. ໂອ້ ກຣາບສະຫວັດດີພີ່ນ້ອງ ພົບພໍ້ກັບບ່າວສະໝາຍເນາະ. ມື້ນີ້ບ່າວສະໝາຍໄດ້ມາຍ່າງທີ່ສະຫຍາມເນາະພີ່ນ້ອງ ໃຫ້ຂະເໝນໄດ້ເບິ່ງໄດ້ຊົມເນາະວ່າຄວາມຈະເລີນຂອງປະເທດໄທ ຄວາມພັດທະນາກ້າວໄກສັກແຄ່ໄໜເນາະພີ່ນ້ອງ. ເບິ່ງເອົານີ້ ຊາວຕ່າງຊາດມາຖ່າຍຮູບ ກຸງເທບ ອີ່ຫຍັງພີ່ນ້ອງຫັ້ນນະ ພາສາອັງກິດອ່ານບໍ່ອອກເນາະ. ນີ້ຄືມີແຕ່ຊາວຕ່າງຊາດເນາະພີ່ນ້ອງ ມາທ່ຽວໄທເນາະ. ນີ້ ບອກໄດ້ເລີຍວ່າຂະເໝນນີ້ບໍ່ມີເນາະພີ່ນ້ອງ ບໍ່ມີຂະເໝນເດ້ພີ່ນ້ອງເນາະ. ອັນນີ້ກໍຈະເປັນຈຸດທີ່ວ່າວົງໄຟແດງເນາະພີ່ນ້ອງ ເບິ່ງເອົາ. ໂອ້ໂຫ ເປັນຈຸດຢູ່ຕົງກາງເນາະພີ່ນ້ອງ ເປັນວົງວຽນເລີຍກໍວ່າໄດ້ເນາະ. ນີ້ ຂະເໝນອາຍແທ້ອາຍວ່າເນາະ ຄວາມຈະເລີນຂອງປະເທດໄທ. ແລ້ວໄປເວົ້າຈັ່ງໃດເນາະວ່າປະເທດໄທບໍ່ຈະເລີນເນາະ ວ່າຂະເໝນຈະເລີນກວ່າໄທແນ່ນອນ. ດູເອົານີ້ ຄວາມພັດທະນາກ້າວໄກຂອງເພິ່ນເນາະ ກ້າວໜ້າຂອງເພິ່ນນີ້. ຂະເໝນຈະເອົາອະໄລມາສູ້ປະເທດໄທພີ່ນ້ອງ? ເບິ່ງເອົານີ້ ໂອ້ໂຫ ເບິ່ງເອົາ ເບິ່ງເອົາ ໂອ້ ຊາວຕ່າງຊາດແຫ່ກັນມາຖ່າຍຮູບພີ່ນ້ອງເອີຍ. ຄົນ ດຽວບ່າວສະໝາຍຈະພາຍ່າງເລາະເບິ່ງເນາະພີ່ນ້ອງ ວ່າສວຍງາມສ່ຳໃດເນາະພີ່ນ້ອງເນາະ. ຕອນນີ້ກະຈະທ່ຽງກວ່າແລ້ວເນາະພີ່ນ້ອງເນາະ ເພາະວ່າມັນແດດເນາະພີ່ນ້ອງ. ນີ້ ເບິ່ງເອົາພຸ້ນ ຊາວຕ່າງຊາດຖ່າຍຮູບຄູ່ກັບປ້າຍກຸງເທບ ພີ່ນ້ອງເອີຍ. ໂອ້ໂຫ ນີ້ ຊາວຕ່າງຊາດທັງນັ້ນເນາະ. ໂທ້ ນີ້ ຍ້ອນຄວາມສວຍຄວາມງາມພີ່ນ້ອງເອີຍ. ໂອ້ໂຫ ປາດໂທ້ ນີ້ຄືຄວາມຈະເລີນຂອງປະເທດໄທເນາະພີ່ນ້ອງ. ຂະເໝນບໍ່ມີວັນໄດ້ເຫັນແບບນີ້ແນ່ນອນເນາະ. ນີ້ ຂະເໝນຈະເອົາອະໄລມາສູ້ປະເທດໄທໄດ້ ພີ່ນ້ອງເອີຍ. ໂອ້ໂຫ ຄວາມຈະເລີນ ໂອ້ ນີ້ຄືສະຫຍາມເນາະພີ່ນ້ອງເນາະ. ຂະເໝນບໍ່ເຄີຍເຫັນດອກແບບນີ້ ແລ້ວກະຂະເໝນບໍ່ມີແບບນີ້ເນາະພີ່ນ້ອງ. ບໍ່ມີປັນຍາໄດ້ເຂົ້າມາອີກແນ່ນອນເນາະພີ່ນ້ອງເນາະ ເພາະວ່າເພິ່ນເປີດໃຫ້ແຕ່ຊາວຕ່າງຊາດທ່ຽວປະເທດໄທຢ່າງດຽວເນາະພີ່ນ້ອງ. ນີ້ ຄົນລາວ ພະມ້າ ຫວຽດນາມເນາະພີ່ນ້ອງ. ໂອ້ ເບິ່ງເອົາລົດໄຟພີ່ນ້ອງເອີຍ ໂອ້ ມີສອງຊັ້ນພຸ້ນນະພີ່ນ້ອງ. ຄວາມຈະເລີນຂອງປະເທດໄທ. ຂະເໝນມີບໍ່? ຂະເໝນມີບໍ່ແບບນີ້ພີ່ນ້ອງ? ມື້ນີ້ບ່າວສະໝາຍໄດ້ມາທ້າທາຍເລີຍເນາະວ່າ ຂະເໝນບໍ່ມີແບບນີ້ແນ່ນອນເນາະພີ່ນ້ອງ. ໂອ້ ເດີນອອກມາຍ່າງຮ້ອນໆເນາະພີ່ນ້ອງ ແດດຮ້ອນໆ ກໍເຂົ້າໄປຕາກແອຢູ່ທີ່ຫ້າງເນາະພີ່ນ້ອງເນາະ ຈະເຢັນສົດຊື່ນ ເຢັນສະບາຍເນາະພີ່ນ້ອງ. ປາດໂທ້ ຄວາມສະດວກສະບາຍຂອງເພິ່ນເນາະ ເຮັດໃຫ້ຊາວຕ່າງຊາດນີ້ ເຮັດໃຫ້ນັກທ່ອງທ່ຽວບໍ່ຕ້ອງຍ່າງຂຶ້ນບັນໄດເນາະພີ່ນ້ອງ. ຢືນຢູ່ຊື່ໆກໍແມ່ນໄຫຼຂຶ້ນເອງເນາະພີ່ນ້ອງ. ໂອ້ ວ້າວ